ສ່ວນໝູ່ພະເຮົາທີ່ເລັ່ງລັດ ຫຼື ປະຕິບັດຕົວເອງຢູ່ແລ້ວ ກໍເບິ່ງຕົງຄວາມຍຶດໝັ້ນຖືໝັ້ນຂອງຕົວເອງ, ເບິ່ງອາລົມຕົວເອງ, ເບິ່ງຄວາມສົງໄສຕົວເອງ. ສະພາວະປາກົດການ ຫຼື ຄວາມຮູ້ສຶກໃນຂະນະທີ່ເຮົານັ່ງກໍຕາມ, ຢືນ, ເດີນ, ນອນ, ທຸກຢ່າງນັ້ນແຫຼະ ໃນການທຳສະມາທິ. ເພາະວ່າສະມາທິຂອງເຮົານີ້ບໍ່ມີການເຂົ້າ, ບໍ່ມີການອອກ, ບໍ່ມີທ່າ, ບໍ່ໄດ້ຈຳກັດທ່າວ່າຕ້ອງນັ່ງເທົ່ານັ້ນ, ຕ້ອງເດີນເທົ່ານັ້ນ. ຈະໃນທີ່ໃຫ້ສັງເກດ ເວລາມັນ ຖ້າວ່າມີຄວາມຮູ້ສຶກທາງຮ່າງກາຍ ຂົນລຸກໝັ້ງ, ໂຍກໝັ້ງ, ສັ່ນໝັ້ງ, ສ່າຍໝັ້ງ ຫຼືເກີດນິມິດຕ່າງໆ ເປັນແສງວັບໆແວບໆ ຫຼືເໝືອນກັບຄົນເດີນຢູ່ຂ້າງຫຼັງໝັ້ງ, ແວບໄປຕາມຫາງຕາໝັ້ງ. ນັ້ນແຫຼະ ໃຫ້ສັງເກດເບິ່ງຕົວເອງວ່າຍັງມີຄວາມສົງໄສບໍ່, ຂ້ອງຄາບໍ່, ຢາກຫາຄຳຕອບ, ຢາກເອົາຜິດ, ຢາກເອົາຖືກ, ຢາກເອົາຈິງ, ຢາກເອົາປອມ, ແລ້ວຢາກສະຫຼຸບເຫດຜົນບໍ່? ຟັງດີໆເດີ, ຢາກສະຫຼຸບເຫດຜົນນັ້ນນີ້ບໍ່? ຄວາມຈິງຄືບໍ່ຄວນນຳເຂົ້າມາ, ຄືຖິ້ມໃຫ້ເບິດເລີຍ, ຄືປ່ອຍຜ່ານ. ຈະພູດເຖິງປ່ອຍຜ່ານ ແລ້ວກໍຢູ່ໃນຄວາມຮູ້ສຶກໂຕໜຶ່ງ, ຢູ່ກັບລົມຫາຍໃຈ, ຢູ່ກັບນຸ້ມນິ້ມໜ່ວງກາງຫົວ, ໜ້າຜາກ, ໜ້າອົກ ໝູ່ນີ້. ຢ່ານຳສິ່ງອື່ນເຂົ້າມາແຊກຊ້ອນຄວາມສະຫງົບທີ່ມັນມີຢູ່ແລ້ວ. ຖ້າເຮົາເຂົ້າໃຈຄຳທີ່ວ່າ ສິ່ງທັງຫຼາຍທັງປວງໄມ່ຄວນຍຶດໝັ້ນຖືໝັ້ນ ຫຼື ໄມ່ຄວນນຳເຂົ້າມາຄິດນີ້ແໝ ມັນຊິເກີດຫຍັງຂຶ້ນກໍຕາມ ນັ້ນແຫຼະ ຈັ່ງວ່າປ່ອຍຜ່ານໃຫ້ໝົດ. ຫຼາຍໆອັນທີ່ມັນຊິເກີດຂຶ້ນ ມັນເວົ້າບໍ່ໄດ້ທັງເບິດດອກ, ເພາະວ່າແຕ່ລະຄົນມັນກໍເກີດບໍ່ຄືກັນ. ແຕ່ວ່າສິ່ງທີ່ຄືກັນຄືປ່ອຍຜ່ານໃຫ້ເບິດນີ້ນະ, ປ່ອຍຜ່ານໃຫ້ເບິດແລ້ວກໍ ມັນກໍບໍ່ມີອີ່ຫຍັງເກີດຂຶ້ນໄດ້ເດ້. ຊິເປັນນິມິດນອກ ນິມິດໃນ ແມ້ກະທັ່ງຄວາມຝັນອີ່ຫຍັງກໍຕາມເຖາະ. ໂອ້ຍ ຝັນເປັນຈິງເປັນຈັງ, ຝັນຕິດຕໍ່ກັນເປັນເດືອນຈັ່ງຊີ້ ປ່ອຍຖິ້ມໂລດ, ຢ່າໄປເອົາເຂົ້າມາ. ສົງໄສຢາກໄດ້ຄຳຕອບ, ຖ້າໄດ້ຄຳຕອບແລ້ວຊິເກີດຫຍັງຂຶ້ນອີກ? ຄຳຕອບກໍເລີຍເກີດກາຍເປັນວ່າ ຍຶດໝັ້ນຖືໝັ້ນໃນຄຳຕອບອີກນະ. ແລ້ວຈັ່ງວ່າມັນເປັນເລື່ອງລະອຽດ ຈົນເຖິງຂັ້ນວ່າບໍ່ມີພຸ້ນລະ, ບໍ່ໃຫ້ມັນມີສິ່ງທີ່ເຮົານຳເຂົ້າມາຄິດແໝ. ນັ້ນແຫຼະ ຈັ່ງວ່າສັງເກດຄວາມຄິດກັບຄວາມຮູ້ສຶກເຈົ້າຂອງໂລດ. ໝູ່ພິກສຸພະເຮົານັ້ນນະ ມັນເຂົ້າມາສູ່ຂັ້ນນີ້ແລ້ວນະ. ບໍ່ແມ່ນຂັ້ນວ່າສີນ, ບໍ່ແມ່ນຂັ້ນວ່າຕ້ອງສວດມົນອີ່ຫຍັງດອກ. ມັນໂຕກິດໃນຈິດໄປໂລດ, ໂຕລະວັງ ເຝົ້າລະວັງຄວາມຄິດໄປໂລດຫັ້ນນະ. ເພາະຢ່າງອື່ນໆເຮົາກໍຜ່ານມາແລ້ວນະ, ເປັນລຳດັບ ລຳດັບ ລຳດັບມາແລ້ວ. ບໍ່ຄວນຊິສົງໄສເລື່ອງຂໍ້ຫຼໍ່ແຄແຫຼະ ເລັກໆນ້ອຍໆ. ແມ່ນເທວະດາຢືນຢູ່ຕໍ່ໜ້າ, ແມ່ນພະພຸດທະເຈົ້າຢືນຢູ່ຕໍ່ໜ້າ, ກໍໃຫ້ເຫັນຊື່ໆ, ກໍໃຫ້ຍິນຊື່ໆ, ເປັນສຽງກໍດີ, ໄດ້ຍິນ ໄດ້ເຫັນ ໄດ້ກິ່ນ, ບໍ່ມີການນຳເຂົ້າມາຄິດ, ມັນກໍປ່ອຍຂອງມັນເອງ. ທີ່ວ່າຄິດ ທີ່ວ່າສົງໄສ ທີ່ພວກນັ້ນ ລ້ວນແລ້ວແຕ່ກໍ່ເກີດອາລົມພົບເກີດ. ເນັ້ນໝູ່ພະເຮົາ ເກີດຫຍັງຂຶ້ນກໍຊ່າງ ເບິ່ງໂລດ, ຄວາມຮູ້ສຶກພໍໃຈ ແລະ ບໍ່ພໍໃຈເກີດໄດ້ບໍ່? ຖ້າຄວາມຮູ້ສຶກພໍໃຈ ແລະ ບໍ່ພໍໃຈເກີດໄດ້ ສະແດງວ່າຄິດ, ນັ້ນ ມັນອອກໄປຄິດແລ້ວ. ສົງໄສ ໃຄ່ຢາກຮູ້ ຫາຄຳຕອບ ຢືນຢັນ ຕັດສິນຜິດຖືກ ເນຍ ພວກນີ້ ບໍ່ໃຫ້ມີຜິດ ບໍ່ໃຫ້ມີຖືກ ບໍ່ໃຫ້ມີຄຳຕອບ ບໍ່ໃຫ້ມີໃດໆທັງສິ້ນ, ຕ້ອງວ່າງຈາກສິ່ງທີ່ມີ ຈາກສິ່ງທີ່ເຫັນ. ຖ້າເຮົາຢູ່ໝ່ອງນີ້ໂລດ, ມັນຜ່ານມາຫຼາຍລະດັບແລ້ວລະ ໃນໜຶ່ງ ສອງ ສາມ ຊານໜຶ່ງ ສອງ ສາມ ກໍດີ ມັນພໍຕັ້ງໝັ້ນ ມັນພໍຈັບຈຸດຂອງຕົວເອງໄດ້ແລ້ວລະນະ. ສ່ວນເລື່ອງອາບັດອັນນັ້ນອັນນີ້ຕ່າງໆນັ້ນນະ ກໍອ່ານໄປໃນຫັ້ນແຫຼະ. ບາງທີເຮົາໄປເຫັນ ຂໍ້ເຮົາເຄີຍໄດ້ຍິນໄດ້ຟັງ ຫຼື ຍຶດເອົາມາໄວ້, ບາງທີເຮົາເຫັນໝູ່ພິກສຸນຳກັນ ຂຸດດິນໝັ້ງ ຕັດຕົ້ນໄມ້ໝັ້ງ ປູກຕົ້ນໄມ້ໝັ້ງ, ຖ້າເຮົາໄປຄອຍສົງໄສວ່າມັນບໍ່ຜິດບໍ່ ນັ້ນອອກແລ້ວເດ້ນັ້ນ, ອອກຈາກຄວາມຕັ້ງໝັ້ນ ແລ້ວກໍເຂົ້າໄປຍຶດໝັ້ນຖືໝັ້ນແລ້ວເດ້ນັ້ນ. ຖ້າເຮົາດ້ວຍຄວາມແບບເອົາຕົວລອດໂດຍສະເພາະຕົວເອງ ຄືເປັນເລື່ອງຂອງເຂົາ ແລ້ວກໍເປັນ ຖ້າມັນຜິດ ກຳກໍຊິໃຫ້ຜົນກັບເຂົາເອງ. ເຮົາບໍ່ຈຳເປັນຕ້ອງໄປດຶງຂອງເຂົາມາເປັນຂອງເຮົາ. ຈັ່ງວ່າຫຼາຍຢ່າງ ເພາະຕົວເອງກໍບໍ່ແຈ້ງໃນເຈດຕະນາ ແລະ ບໍ່ເຈດຕະນາ ແລ້ວກໍບໍ່ແຈ້ງໃນປະສົບການຫຼາຍໆຢ່າງ. ເວົ້າຍາກຢູ່ເດ້ແນວມື້ນີ້ ບາງຄົນມັນຕອກໆແຕກໆ ຄືກັງຂາເລວະຕະ ພະກັງຂາເລວະຕະ ເຫັນອີ່ຫຍັງກໍສົງໄສໄປເບິດ ແລ້ວກໍຫາຕຳໜິຜູ້ອື່ນໄປເບິດ. ພະອົງນັ້ນຄືຟັນໄມ້ ພະອົງນີ້ຄືຂຸດດິນ ພະອົງນີ້ຄືພາກຂອງຂຽວ ຜິດຢ່າງໂນ້ນຜິດຢ່າງນີ້ ສາລະພັດ ທີ່ວ່ານັ້ນລະ. ຈົນພະພຸດທະເຈົ້າໃຫ້ຫາເຄື່ອງຢູ່ນັ້ນແຫຼະ. ເຄື່ອງຢູ່ທີ່ພະເຈົ້າແນະນຳກໍຄືການຊົງຊານ. ເພິ່ນເລີຍເປັນຜູ້ມີເອຕະທັກຄະດ້ານການຊົງຊານຈະເລີນຊານ ຢູ່ໂດຍການຊົງຊານເປັນວິຫາລະທຳ ໜຶ່ງ ສອງ ສາມ ສີ່ ສີ່ ສາມ ສອງ ໜຶ່ງ ກະໄປກະມາ. ຄວາມຄິດເລີຍບໍ່ອອກໄປຟຸ້ງຊ່ານ ເລີຍບໍ່ອອກໄປຈັບຜິດໃຜ. ຄອຍແຕ່ຊິຈັບຜິດເອົາເປັນເອົາຕາຍນະ ຈົນເຖິງວ່າຂັ້ນລັງກຽດ ບໍ່ອາດສາມາດທີ່ຈະເຂົ້າຮ່ວມສັງຄະກຳນຳກັນໄດ້ ພຽງຄວາມຜິດອັນນັ້ນ. ຄຳວ່ານັ້ນ ຖ້າຜິດ ເຂົາມີອາລົມຮ້ອນ ບາບເກີດຂຶ້ນກັບເຂົາ ເຂົາກໍບາບກັບເຂົາດອກ ແມ່ນບຸນກໍບຸນກັບເຂົາດອກນະ. ຖ້າເຮົາເຂົ້າໃຈຕົວນີ້ ເຮົາຈັບຈຸດທີ່ວ່າບຸກຄົນຜູ້ໜຶ່ງເຖິງຄວາມບໍລິສຸດແລ້ວນີ້ ຈະທຳໃຫ້ອີກບຸກຄົນຜູ້ໜຶ່ງເຖິງຄວາມບໍລິສຸດນັ້ນເປັນໄປໄມ່ໄດ້ ເປັນຖານະທີ່ເປັນໄປໄມ່ໄດ້. ເໝືອນກັບບາບກໍເໝືອນກັນ ບຸກຄົນຜູ້ນີ້ກະທຳຜິດແລ້ວ ຊິເອົາບາບໃຫ້ອີກຜູ້ໜຶ່ງເອົາໃຫ້ໄດ້ບໍ່? ນີ້ຄືຄວາມເຂົ້າໄປຍຶດໝັ້ນຖືໝັ້ນ ທີ່ວ່າຄອຍຕຳໜິເຂົາແລ້ວຢາກລັງກຽດ ບໍ່ໃຫ້ຮ່ວມສັງຄະກຳ ບໍ່ໃຫ້ເຮັດນັ້ນເຮັດນີ້. ກະຊັ້ນເຮົາຢູ່ຜູ້ໃກ້ຜູ້ບໍລິສຸດ ເຮົາກໍບໍລິສຸດນຳຊັ້ນຕົວະ ຈັບແຂນໄປເລີຍ ຫັ້ນບໍລິສຸດຕົວະ. ຄືພະວັກກະລິຍ່າງເດີນຕາມພະພຸດທະເຈົ້າ ເພິ່ນຫັ້ນຊິບໍລິສຸດຕົວະ. ນັ້ນແຫຼະ ບັດນີ້ຜູ້ໃດຢູ່ໃກ້ເທວະທັດກໍຊິບາບຕົວະ ຈັ່ງຊັ້ນແຫຼະ. ນີ້ເປັນແຄ່ໃຫ້ໄນຍະ ໃຫ້ຂໍ້ຄິດວ່າບໍ່ຄວນນຳເລື່ອງຕ່າງໆຂອງຜູ້ອື່ນເຂົ້າມາ ບໍ່ຄວນເຂົ້າມາໃນນີ້ຫຼອກ. ຊິໄປເອົາຜິດໄປເອົາຖືກ ຊິເອົາເປັນເອົາຕາຍຢູ່ກັບຜູ້ອື່ນ ຕົວເອງກໍເລີຍຫຼົງ ກໍເລີຍຂ້ອງ ກໍເລີຍຄາ ຄາໃນເຫດຜົນຕົວເອງນະ. ທີ່ໄປສະຫຼຸບວ່າເຂົາຜິດເຂົາຖືກ ເລີຍບໍ່ເຫັນຄວາມຫຼົງ ຄວາມທີ່ປິດບັງຕົວເອງ ຄວາມທີ່ບໍ່ປ່ອຍອອກ ບໍ່ວາງອອກນະ. ນັ້ນແຫຼະ ຂອງພວກນັ້ນມັນກໍແກ້ໄຂໄດ້ ທຸກຢ່າງແກ້ໄຂໄດ້ເບິດນັ້ນແຫຼະນະ ເວັ້ນໄວ້ແຕ່ອະນັນຕະລິຍະກຳເທົ່ານັ້ນ ແກ້ໄຂໄດ້ເບິດ. ແຕ່ວ່າ ກໍເລີຍວ່າແຕ່ລະອົງ ແຕ່ລະອົງກໍເຝົ້າສັງເກດ ໜຶ່ງ ຄວາມຄິດ ສອງ ຄວາມຮູ້ສຶກ ແລ້ວກໍເບິ່ງອາລົມມັນຊິເກີດແບບໃດ ພໍໃຈກັບໄມ່ພໍໃຈຍັງມີຢູ່ ພົບກໍເກີດຂຶ້ນເໝືອນເດີມ. ນັ້ນແຫຼະ ວິທີມັນກໍຄືຢ່າໄປເກັບເລື່ອງນັ້ນ ເກັບເລື່ອງນີ້ເຂົ້າມາ ໃຄ່ຄວນພິຈາລະນາ ຢືນຢັນຕັດສິນວ່າອັນນີ້ຜິດ ອັນນີ້ຖືກນະ ເອົາສະເພາະຕົນນະ ເອົາສະເພາະຕົນໄປເລີຍ. ເຂົາຜິດເຂົາກໍຮັບກຳຂອງເຂົາ ເຂົາຖືກເຂົາກໍຮັບບຸນຂອງເຂົາ ຈັ່ງຊີ້ນະ. ແຕ່ເຮົາເຂົ້າໃຈຂໍ້ຄວາມວ່າສິ່ງທັງຫຼາຍທັງປວງນັ້ນນະ ມີຄວາມເກີດເປັນທຳມະດາ ມີຄວາມດັບເປັນທຳມະດາ ແລະ ສິ່ງທັງຫຼາຍທັງປວງບໍ່ຄວນເຂົ້າໄປຍຶດໝັ້ນຖືໝັ້ນນີ້ນະ ຄວນປ່ອຍອອກໃຫ້ໝົດນີ້ນະ. ເພິ່ນກໍລວບຕົງນີ້ໃຫ້ພໍແຮງແລ້ວນະ ເຮັດອີ່ຫຍັງກໍເຮັດໄປເຖາະ ມັນບໍ່ແມ່ນເລື່ອງໄປຂ້າກັນ ຄໍຂາດບາດຕາຍ ຫຼືບໍ່ແມ່ນເລື່ອງປຸ້ນຈີ້ຂ້າ ທຳລາຍເຜົາປະເທດ ຂ້າຄົນ ບໍ່ແມ່ນແບບນັ້ນ. ນິດໆໜ້ອຍໆກໍໃຫ້ປ່ອຍໄປ ຢ່າຄອຍແຕ່ຕຳໜິກັນ. ຢູ່ນຳກັນໄດ້ຄືເກົ່ານັ້ນແຫຼະ. ເຫັນວ່າຄົນທັງໂລກ ຜູ້ໜຶ່ງເປັນໂຈນກໍມີ ຕິດຢາບ້າກໍມີ ລັກຂອງຄົນກໍມີ ເຄີຍຂ້າເຄີຍຂົ່ມຂືນມາກໍມີ ກໍຍັງຢູ່ປົນກັນໄປຫັ້ນແຫຼະ. ຈັ່ງວ່າແຕ່ເຮົານັ້ນບໍ່ຕ້ອງໄປດຶງເລື່ອງຄວາມຜິດຂອງຜູ້ນັ້ນຜູ້ນີ້ມາແບກໄວ້ນະ. ຫຼາຍຢ່າງຢູ່ດອກທີ່ພວກເຮົາບໍ່ເຂົ້າໃຈ ຄື ພິກສຸສອງອົງ ອົງໜຶ່ງເປັນເຖລະ 20 ກວ່າພັນສາ ອີກອົງໜຶ່ງໄດ້ 5-6 ພັນສາ ຈັ່ງຊີ້ ເດີນທາງໄປນຳກັນ. ມີຜູ້ຍິງຈົມນ້ຳ ຕົກນ້ຳນະ ພະເຖລະນັ້ນຟ້າວກະໂດດລົງໄປຊ່ອຍ ອຸ້ມຂຶ້ນມາເຖິງຝັ່ງແລ້ວກໍວາງໄວ້. ແຕ່ວ່າພິກສຸ 5 ພັນສາ 6 ພັນສານັ້ນ ໃຄ່ຄວນພິຈາລະນາແຕ່ວ່າເປັນອາບັດສັງຄາທິເສດ ມີຈິດໃຈກຳໜັດໃນລາຄະ ຄາຢູ່ຈັ່ງຊັ້ນໄປເປັນເດືອນເອົາໂລດ. ແຕ່ວ່າເພິ່ນລືມແລ້ວເພິ່ນນະ ເພາະເພິ່ນບໍ່ຢູ່ໃນຈຸດນັ້ນແລ້ວ ໝາຍເຖິງຜູ້ເພິ່ນທຳ ຜູ້ກາຍເພິ່ນໄປອຸ້ມຜູ້ຍິງຜູ້ນັ້ນຂຶ້ນມາ. ແຕ່ຜູ້ນີ້ເຝົ້າໜັກອົກໜັກໃຈ ເອົາໄປມາຈົນວ່າບໍ່ອາດສາມາດຊິຮ່ວມເດີນທາງກັນໄດ້. ໃຜລະ? ເປັນຄວາມຜິດຂອງໃຜລະ? ຄວາມຜິດເຈົ້າຂອງເອງ ຈົນຢູ່ບໍ່ໄດ້ ຂໍແຍກທາງກັນ. ທ່ານມີຄວາມຜິດແບບນີ້ແບບນີ້ ຜົມບໍ່ອາດສາມາດທີ່ຢູ່ຮ່ວມສັງຄະກຳກັບທ່ານໄດ້ ສະນັ້ນຈຶ່ງຂໍແຍກທາງກັນນະ. ເພິ່ນຖາມວ່າເລື່ອງໃດ? ພະເຖລະຖາມວ່າເລື່ອງອັນໃດເຫຼື? ເອົ້າ ທ່ານບໍ່ຈື່ບໍ່ຈຳຫຍັງເລີຍບໍ? ນັ້ນ ມາຟັງດີໆ ທ່ານບໍ່ຈື່ບໍ່ຈຳຫຍັງເລີຍບໍ? ບໍ່ຈຳເດ້ ເພິ່ນວ່າ. ວັນນັ້ນ ວັນນັ້ນ ທ່ານລົງໄປອຸ້ມຜູ້ຍິງຜູ້ນັ້ນຂຶ້ນຈາກນ້ຳ ທ່ານເປັນອາບັດສັງຄາທິເສດ ທ່ານຈະຕ້ອງອາໄສສົງ 20 ຮູບ ດີບໍ່ດີທ່ານມີຈິດລາຄະກຳໜັດຍິນດີໃຄ່ໃນກາມ ຈຶ່ງເສແສງແກ່ງມາຍາ ເວົ້າໄປນີ້ ເຫັນບໍ່? ລ້ວນແລ້ວແຕ່ມີຄວາມເຮົາຮ້ອນຂອງຕົນເອງ ພຸ້ງ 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 ພຸ້ງຂຶ້ນ. ບາດພະເຖລະຖາມ ເຮົາລືມໄປແລ້ວ ນັ້ນ ເຫັນບໍ່ລະ? ສ່ວນທ່ານນັ້ນນະ ເກັບໄວ້ເກືອບເດືອນ. ແຕ່ນີ້ມັນ ບັດມັນເປັນຄວາມຜິດຂອງໃຜ? ຜູ້ໃດທຸກລະ? ຜູ້ເກັບໄວ້ ຜູ້ບໍ່ປ່ອຍຜ່ານ. ນັ້ນແຫຼະ ເປັນຄວາມຜິດຂອງຜູ້ນັ້ນ. ສ່ວນພະເຖລະອົງນັ້ນ ມັນບໍ່ໄດ້ມີອີ່ຫຍັງ ທຳມະດາ ເພິ່ນກໍເລີຍບໍ່ທຸກ. ນັ້ນແຫຼະ ອັນນີ້ກໍແຄ່ວ່າໃຫ້ໄນຍະຊື່ໆເດ້. ພວກຊິເອົາຈໍ້ຈັບຜິດກັນ ຕ້ອງຊຳລະ ຕ້ອງແບບນັ້ນແບບນີ້ນັ້ນນະ. ຖ້າຊິເອົາຜິດມັນກໍຜິດ ແຕ່ວ່າຄົນທີ່ກະທຳບໍ່ມີເຈດຕະນາ ຜິດກໍຜິດນຳຄົນທີ່ຍຶດໝັ້ນຖືໝັ້ນນັ້ນແຫຼະ ແລ້ວກໍຍຶດຕໍ່ໄປ ເກີດຕໍ່ໄປກັບຄວາມຜິດ ຮຽກວ່າລະ. ສ່ວນຜູ້ບໍລິສຸດແລ້ວບໍ່ມີຄວາມຜິດ ກໍເຮັດໄປຕາມໂລກເຂົາຊື່ໆຫັ້ນນະ ລັກສະນະນັ້ນແຫຼະ. ໂອ້ ຫຼາຍແບບຫຼາຍຢ່າງຢູ່ດອກ. ຈັ່ງວ່າພວກເຮົາ ໝູ່ພະເຮົາໃຫ້ສັງເກດຄວາມຄິດເຈົ້າຂອງ ຢ່າໃຫ້ຄວາມຮູ້ສຶກອອກຈາກກາຍກໍພໍລະ ໂດຍເອົາຄວາມຮູ້ສຶກທາງກາຍນິ່ມໆໜ່ວງໆນີ້ແຫຼະ ຈຸດໃດຈຸດໜຶ່ງ ເປັນເຄື່ອງຮັບປະກັນຕົວເອງເອົາໄວ້. ຄວາມຄິດມັນອອກໄປແລ້ວ ມັນຊິປຸງແຕ່ງໄປແລ້ວ ຄວາມຮູ້ສຶກກໍໄປຮູ້ສຶກພໍໃຈກັບບໍ່ພໍໃຈກັບຄົນອື່ນໆທີ່ເຮົາຄິດເຖິງ ສັດອື່ນໆ ເລື່ອງລາວຕ່າງໆ ເຮົາເລີຍຂາດຄວາມຮູ້ສຶກໂຕໃນຕົວເອງ. ນັ້ນແຫຼະ ຈຶ່ງວ່າພະຍາຍາມເບິ່ງຕົວນີ້ ຢ່າໄປພະຍາຍາມເກັບເລື່ອງເລັກໆນ້ອຍໆ ຂໍ້ລໍແຄແລເຂົ້າມາ ເບິ່ງຕົວນີ້ ປະຕິບັດບໍ່ໄດ້ຍາກດອກ ພຽງແຕ່ວ່າຮູ້ເທົ່າທັນຄວາມຄິດນີ້ເອງ ເພາະທຸກຢ່າງເກີດຈາກຈິດ. ບາບກໍຢູ່ນຳຈິດ ນຳຕົວຮູ້ດຽວໆນີ້ແຫຼະ ທຸກສິ່ງຢ່າງລວມຢູ່ໃນນີ້ ວ່າ ຖ້າຊິພູດເຖິງທຳມະ ຖ້າບໍ່ເວົ້າເລື່ອງຈິດນີ້ບໍ່ໄດ້ ເພາະທຸກຢ່າງເກີດຈາກຈິດທັງເບິດເລີຍ. ພວກອັນ ໃນລະດັບໜຶ່ງກະເຂົ້າໃຈຢູ່ດອກນະ ແຕ່ວ່າອາດຊິເຫຼືອ ໂອ້ ກູໄປຫາຕຳໜິແຕ່ຜູ້ອື່ນຊະພໍນີ້ ມັນກໍຄ່ອຍຄາຍໄປເອງ. ບາບກໍເປັນຂອງເຂົາ ກຳທີ່ເປັນກຸສົນກໍຂອງເຂົາ ອະກຸສົນກໍຂອງເຂົາ ແຕ່ວ່າເຮົານັ້ນ ແມ້ກຸສົນທີ່ເຂົາໄປຍຶດໄວ້ໃນເຂົາ ມັນກໍຍັງເປັນເລື່ອງໜັກຂອງເຈົ້າຂອງອີກເດ້ ບໍ່ທຳມະດາເດ້. ເປັນເລື່ອງລະອຽດ ໂດຍລຳດັບ ລຳດັບຂອງໃຜຂອງມັນຢູ່ເດີ. ອັນເຫດລວມນະ ລວມພໍໃຫ້ໄນຍະຊື່ໆດອກ ແລ້ວແຕ່ໃຜນະ ຜູ້ໃດຊິຖືເອົາບໍ່ຖືເອົາກໍແລ້ວແຕ່ ວ່າເຮົາເວົ້າເປັນກາງໄປໄວ້ ໄປເລື້ອຍໆ ເວົ້າເປັນກາງໄວ້. ບາງທີມັນໄປຖືກກັບອີກຜູ້ໜຶ່ງ ມັນກໍພົວອອກອີກຈາກຜູ້ໜຶ່ງນັ້ນແຫຼະ. ຄົນຟັງ 1000 ຄົນ ມີຜູ້ເຂົ້າໃຈຢູ່ຄົນໜຶ່ງກໍເອົາໜ້າ ນັ້ນລະ ເພາະ